སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་དེ་རིང་ངི་སྒྲིག་རིམ་པའི་ནང་ང་PHE ལས་ཁུངས་སི་སུ་པར་ཨིན་ཊེན་ཌིང་ཨིན་ཇི་ནེར་སྐུ་ཞབས་བསོད་ནམས་དབང་ཕྱུག་ལགས་ང་ཞའི་སྐྱོད་ཞུས་ཏེ་ཚང་མའི་སང་སྔོན་ལ་སྒྲིག་རིམ་ནང་དགའ་བསུ་ཞུ་ཡིན་ཀ་ལེ། ཇུ་ལེ། ཇུ་ལེ། ཀ་ཟུག་དེ་ནས་ང་ཏང་ཇལ་ཇི་ཝན་མི་ཤན་ནི་འཆར་གཞི་བོ་རྒྱ་གར་རི་སྲིད་བློན་སྐུ་ཞབས་ན་རེན་དྲ་མོ་དི་དེ་ནས་ཕྱི་ཟླ་ཨོ་གསྟ་ཏི་ཚེས་15འི་ཞག་ག་2019འི་ལོའི་ནང་ཁོ་ག་དེ་ནས་ཨི་ཟུག་དམིགས་གཞི་ཅིག་དང་མཉམ་པོ་འགོ་འཛུགས་མཛད་དེ་ཡིན་པིན། ཀ་བོ་བརྒྱུད་དེ་དེ་ནས་ང་ཏང་རྒྱ་གར་རི་གྲོང་གྲོང་ངི་དེ་ནས་ང་ཏང་མི་མང་ཚུགས་པ་དེ་ནས་འཐུང་ཆུ་ང་ཏང་ལགས་མོ་ལེབ་ཐུབ་ཅེས། དེ་ནས་2024ཚུགས་པ། དེ་ནས་གཙོ་གཞུང་ངི་ཕྱོགས་ནས་དེ་ནས་ང་ཏང་ལ་དྭགས་སི་ནང་ང་ཨི་འཆར་གཞི་བོ་ང་ཏང་ལ་སི་རི་ནང་ཁྱོངས་ཏེ་ཡོད་དེ་ནོག། ལག་ལེན་ནི་ནང་ཁྱོངས་ཏེ་ནོག། དེ་ནས་ཨི་ན་བོ་དང་འབྲེལ་ཏེ་དེ་ནས་དེ་རིང་མཇལ་ཏེ་སལ་ཅེས་ལ་སྐུ་ཞབས་བསོད་ནམས་དབང་ཕྱུག་ལགས་ང་ཞའི་སྐྱོད་ཞུས་ཏེ་ཡོད། དེ་ནས་སྒྲིག་རིམ་ནང་ཡང་སྐྱར་དགའ་བསུ་ཞུ་ཡིན་ཀ་ལེ། ཇུ་ལེ། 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 དེ་ནས་ཀ་ཟུག་ང་ཏང་ཇལ་ཇི་ཝན་མི་ཤན་ནི་འཆར་གཞི་ནང་ལོགས་ཀ་དེ་ནས་ལ་དྭགས་སི་ནང་ང་དེ་ནས་ལ་སི་འགྲུལ་ལེན་ཅིག་བཏང་ནོག་ལེ། སོང་པ་སང་དེ་ནས་དག་ས་ཚུགས་པ་ང་ཏང་སྒམ་ཡུལ་ཙམ་ཞིག་གི་ང་ཏང་མི་མང་ཚུགས་པ་ཨི་འཆར་གཞི་ཕན་ཐོགས་ལེབ་སྟེ་ནོག། དེ་ནས་ཡང་ང་ཏང་ད་རུང་ཙམ་ཞིག་ངེ་ཞེ་དེ་ནས་འཆར་གཞི་ནང་ཡོད་དེ་ནོག་ཅོ། ཀ་ས་ཅོ་ཅོ། དེ་ནས་ཇལ་ཇི་ཝན་མི་ཤན་དེ་ང་ཏང་ཨིན་ཌི་ཡའི་ནང་དེ་ནས་པྲེམ་མི་ནིས་ཊར་ན་རེན་དྲ་མོ་དི་དག་ས་ཅོ་ཅོ་ར་མོལ་མཁན་ནང་བཞིན་ཨུན་15་ཨ་གསྟ་ཨ་ཟུག་གོ་ནས་2019སི་ནང་ད་ཡུ་ཀན་ཤུ་རུ་སོང་ཀྱག། དེ་ནས་མཉམ་པོ་མཉམ་པོ་དེ་ནས་2019སི་ནང་ད་ཡུ་ཊི་ཡང་ཐོབ། དེ་ནས་ལ་དྭགས་ལ་ཡུ་ཊི་ནང་དེ་ནས་ཇལ་ཇི་ཝན་མི་ཤན་པོ་ལ་དྭགས་སའིཌ་ཅིག་ནང་ང་ཏང་ལ་དྭགས་པོ་ཚང་མ་གིཕ་ཊི་ཙོགས་ཤིག། སེན་ཊྲལ་གོ་ཝར་མེན་ཊི་ནས་གིཕ་ཊི་ཙོགས་ཤིག་ཡང་ཡུ་ང་ཏང་ཡུ་ང་ཏང་མཐོང་འདུག་ཇལ་ཇི་ཝན་མི་ཤན་པོ། དེ་ནས་མོ་དི་སཱ་ཧིབ་བི་ཨེམ་པོ་དེ་ན་ལོག་གི་ཨུན་ཁོང་ངི་མ་ན་ཌྲིམ་མ་ན་ཆེན་མོ་པྲོ་ཇེཀ་ཅིག་ནོག། དེ་ནས་ཧར་གར་ཇལ་ཟེར་ཏེ་ཧར་གར་ཇལ་མ་ནས་དེ་ནས་གྲོང་པ་ཅིག་ཅིག་རུ་རལ་ཨེ་རི་ཡ་ནང་ང་ཏང་གྲོང་པ་ཅིག་ཅིག་ལུས་མ་བཅུག་པ་ཁང་པ་ཚང་མ་ཆུ་བཏང་ཅེས་སི་དམིགས་གཞི་ནང་བཞིན་དེ་ནས་ཁོང་ཨི་མི་ཤན་པོ་མི་ཤན་མོཌ་ཏི་ཀ་དེ་དག་ས་ཁོང་ཤུ་རུ་ཅོས་སེ་ནོག། 2019སི་ནང་སི་ཊཱར་ཅོས་སེ་ནོག། དེ་ནས་དེ་མ་ཟད་ན་དག་ས་ང་ཏང་ལ་དྭགས་སི་སྤེ་ར་ལ་དྭགས་སི་གང་ནང་སྤེ་ར་བཏང་ན་དེ་ནས་ང་ཅང་ཊོ་ཊལ་125་གང་ཅིག་འདུག་ཨི་ལེ་ཌིས་ཊ੍రిག་ནང་། དེ་ནས་ང་ཅང་དེ་ནས་ཡུལ་ཚང་མའི་ནང་ལ་དག་ས་ཨལ་མོསྚ་གར་ཇ་ཧར་གར་རུང་ས་འགྲུལ་ཏེ་སྤེར་བཏང་ན་ཐག་རིང་ན་ཐག་རིང་བདེ་མཆོག་ཅའི་ན་བོ་ཌར་ཀ་ང་ཅང་ལ་ཤུ་རུ་སོང་སྟེ་ཀམ་མ་ན་80་པར་སེན་ཀམ་པི་ལིཊ་སོང་སྟེ་ཡོད། དེ་ན་ཚོགས་ལ་ང་ཏང་ཨི་དིབ་ལིང་དིབ་ལིང་ཡང་ཇ་མ་ན་གྱོང་པོ་ཇ་ཡིན་ནོག། དེ་ནས་དེ་ཇ་ཡིན་ཀ་ང་ཅང་མ་ནི་དང་དིང་ལ་འགྲུལ་ལེན་ཡོད། ལེ་ཀིན་དེ་ནས་དིབ་ལིང་ངུན་དེ་ཙམ་དེ་ཟུག་མཐོན་པོ་ཇ་ག་འདུག། དེ་ནས་ང་ཅང་ས་མན་ཕལ་ཆེར་ང་ཅང་ན་ནིང་དགུན་ལ་ཧེ་ལི་ཀོབ་ཊར་རེ་ནང་ཁྱེར་པིན་མེ་ཌམ་ལེ། དེ་མ་ལབ་འདུག་ཤིག་འདུག། དེ་ནས་གཉིས་པ་དེ་ནས་ད་ལོ་ཡང་ན་ནིང་ས་མན་ཕེད་པའི་ཀེ་ད་ལོ་དེ་ནས་ང་ཅང་བ་ཀི་ས་མན་པོ་ང་ཅང་པའིབ་ཡིན་ཏེ་དེ་ནས་པའིབ་ཕི་ཊིང་ཟེར་ཏེ་དེ་ནས་ཁོ་ཡང་སི་མེན་ཟེར་ཏེ་ས་རི་ཡ་ཟེར་ཏེ་དེ་ཚང་མ་ང་ཅང་ཡང་ཨི་ད་ལོ་ང་ཅང་ཨི་ལ་བེ་སི་སྟེང་ན་ཨ་ཟུག་གི་ན་ཁྱེར་པིན་ལེ། ད་ང་ཏང་མཛོ་ཟེར་ནང་གཡག་ཟེར་ནང་བ་ལང་བུང་རྟ་བ་ཅི་ཚང་མ་ཁྱེར་ཏེ་དེ་ནས་དག་ས་ཀ་ལས་མ་ན་བདེ་མཆོག་ཨང་འགྲུལ་ཀམ་པི་ལིཊ་ཆ་ཀི་ཡོད། དེ་ནས་དིབ་ལིང་ཨང་མ་ན་ཀམ་པི་ལིཊ་ཆ་ཀི་ཡོད། ག་ཇ་ག་ང་ཏང་ག་རི་མི་ལེབ་སི་ཇ་ག་འུན་མ་ན་ལས་མ་ན་གྱོང་པོ་རེ་ཡོད། དེ་ཇ་ག་འུན་ན་ང་ཅང་དག་ས་ལས་ག་རུང་ས་འགྲུལ་ལེན་ཡོད། ཀ་ས་ཅོ་ཅོ། ཀ་ས་ཅོ། དེ་ང་ཏང་དགུན་དུས་སི་ནམ་ཟླའི་རིང་ལ་ཀ་ལེ། དེ་ནས་ང་ཏང་གནམ་ལ་གྲང་མོ་སོང་པ་དེ་ནས་འཐུང་ཆུ་པུ་རི་གུན་ང་ཏང་འཁྱག་ལ་ཆ་ཅེས་སི་བཞག་སྟེ་དེ་ནས་ང་ཏང་ཆུ་ལེབ་ཅེས་སི་ནང་ཁུ་གང་དེ་ནས་སྐལ་ལས་མ་མང་པོ་ཞིག་ང་ཏང་མཐོང་ངད་པིན་མོང་ལེ་ཅུ། ད་ཨི་ང་ཏང་འཆར་གཞི་བོ་བརྒྱུད་དེ་དེ་ནས་དག་ས་ངེ་ཞེ་དེ་ནས་ཀ་ཟུག་ང་ཏང་གྲ་སྒྲིག་རིག་མཛད་དེ་དེ་ནོག་ལེ། ད་དག་ས་ཡིན་ན་ང་ཅང་མང་ཁྱ་རིག་པོ་དེ་ནས་ང་ཏང་ཕྲོསྚ་ལའིན་ཟེར་བིན་འདུག་ལེ། ད་འཁྱག་སི་ལའིན་པོ་ཕྲོསྚ་ལའིན་པོ་5་ཕུཊ་ཏི་ཐིལ་ལ་ང་ཏང་ཕྲོསྚ་ལའིན་མ་ན་གང་ཆ་མ་ནོག་ཡ་ལེ། དེ་ནས་དག་གཅིག་པ་ད་ང་ཅང་ཨེས་པར་ང་ཏང་ལ་དྭགས་ལ་སྐན་ལ་ཕ་ནང་འགྲུལ་ཏེ་ནོག། དག་ས་ང་ཅང་ཅོ་ནོག་5་ཕུཊ་ཏི་ཐིལ་ལ་ང་ཅང་པའིབ་བཏང་ནོག་སྐྱོད་ད་ལེ། 5་ཕུཊ་ཏི་པའིབ་ཐིལ་ལ་པའིབ་བཏང་ནོག། དེ་ནས་མཉམ་པོ་མཉམ་པོ་དག་ས་ཡུལ་མང་པ་ཆུ་མིག་ཡོད་མཁན་ལ་ད་ཁོ་གྲེ་བི་ཊི་ཀ་ཁ་ཏང་ཡོང་སེ་ཊེང་ཅོས་སེ་ཊེང་ནང་ང་ཏང་ཐུར་ལ་ཌིས་ཊི་བིའུ་ཤན་ཅོ་ནོག། དེ་ནས་ཇ་ཁ་ཆེ་དེ་ནས་ང་ཏང་ཨི་ཤེ་ཐིག་སེ་ཟེར་ཏེ་དེ་ངོ་ལ་ང་ཏང་ལིཕ་སི་ཀིམ་ཅོ་ནོག་པ་མེ་ཌམ། དེ་ནས་ང་ཏང་ཆུ་གོ་མ་ལིཕ་ཅོས་སེ་རྫིང་ཡང་བཏང་ནོག། རྫིང་ཡི་སྟེང་ན་དེ་ནས་ཌིས་ཊི་བིའུ་ཤན་ཅོ་ནོག། དེ་ནས་འོ་དེ་རྫིང་ཡང་བཏང་ཙ་ན་དེ་ནས་རྫིང་གཅིག་པ་ད་ང་ཅང་མ་ན་སྔར་ལང་ཅོན་འདུག། ད་རུང་ང་ཅང་ཅོན་ཡོད་ཀི། རྫིང་པོ་ཅོས་པ་རྫིང་པོ་བ་དེ་ནས་ཨརཐ་ཀུ་ཤན་ཟེར་འདུག་པ་ལེ། ཁ་མ་ཞུ་ནས་རྩིག་པ་དང་དེ་ན་ས་དང་། དེ་ནས་དེ་བཏང་སེ་དེ་ནས་དེ་མ་ན་དགུན་ལང་ཕརསྚ་ཀ་ལཱས་འགྲུལ་འདུག་ཡ་ལེ། ཅི་ཟེར་ན་ཊེམ་པ་རེ་ཅར་པོ་མེན་ཊེན་ལུས་སེ་ཆ་འདུག་པ་རྫིང་པའི་ནང་ལ་གཅིག་སྐྱོད་ད། གཉིས་པ་ད་རྫིང་པའི་ཆུ་དང་དེ་ག་ནས་ཌིས་ཊི་བིའུ་ཤན་ལོ་ཁང་པའི་ཀ་ལེབ་ཀིས་མ་ད་ཕི་ལོག་ཅིག་ཕིང་དགོས་པ་ལེ། ཆུ་ཅིག་ཕིང་དགོས་པ་ད་ཕི་ལོག་མ་ཕིང་ན་དེ་ནས་ཆུ་དེ་ནས་དེ་བ་ང་ཅང་ 5 ཕུཊ་ནེ་ད་ཕི་ལོག་ག་གྲོང་པའི་ཀ་ལེབ་ལེབ་ཚུགས་པ་ང་ཞེ་ཏེ་བོ་ང་ཞེ་འོ་ཏེ་པའིབ་པ་སུ་པེ་ཤལ་ང་ཞེ་MDP པའིབ་ཟེར་ཏེ་པའིབ་སུ་པེ་ཤལ་ང་ཞེ་ཏེ་བོ་ཨིན་སུ་ལེ་ཤན་ཅོས་ཏེ་ཏེ་ནེ་ཞག་ཁ་ཅིག་ང་ཞེ་ཧིཊ་ཊྲེ་སིང་ཀེ་བལ་ལ་བཏང་སོང་། ཁང་པའི་ཀ་ང་ཏང་ཨོན་ཅོས་པ། ཀ་ས། ཏེ་ནེ་ཏེ་བོ་དགུན་ལ་ཡར་ལ་ཏང་ང་ཏང་ཕས་ཁ་ལ་འགྲུལ་ལ་ནོག། དགུན་ནི་ཕི་ཡ་ང་ཞེ་ཏེ་ནང་ཧིཊ་ཊྲེ་སིང་ཀེ་བལ་བཏང་ན་ཏེ་ཨོན་ཁང་པ་ནང་ང་ཏང་ཨོན་ཅོས་པ་སང་ཏེ་པོར་ཤན་པོ་ང་ཏང་ད་ཊེམ་པ་རེ་ཅར་པོ་ནོར་མལ་ལུས་པ་སང་ཏེ་ནེ་ང་ཏང་ཆུ་མ་ནེ་ཕས་ཁ་ལ་ཡོང་དུག་ཡ་ལེ། མ་ནེ་ཏེ་སིས་ཊམ་ཅོས་སེ་ཏེ་ནེ་ང་ཞ་ཨེགས་པེ་རི་མེན་ཊལ་བེ་སིས་ཙོགས་ཤིག་ཟེར་ན་ད་ཡ་ལེ། ཨེགས་པེ་རི་མེན་ཊལ་ད་ས་ང་ཞ་ཡུལ་མ་ནེ་མང་པོ་ཨ་ཧྲུས་པིན། ན་ནི་ང་ཞ་དགུན་ལ་ཕེ་ཨ་ཧྲུས་པིན། མ་ནེ་ཕས་ཁ་ལ་ཇུ་ཡ་ལེ། དགུན་ལ་མ་ལབ་ད་མི་རེ་རེ་ང་ཏང་དག་ས་ཨི་མི་ཤན་པོ་ཁོ་རང་55 ལི་ཊར་པར་ཧེཌ། ཀ་ས། གྲོང་པ་ན་མི་ཟླ་20་ཡོད་ན་ད་55 ཨིན་ཊུ་མི་ཟླ་10་550 ལི་ཊར་ཙོགས་ཡ་ཏེ་བ་སང་ཐེ་བ་ག་ཟུག་ཞིག་ཆ་ན་ཏེ་ཨ་ཟུག་གོ་ཇལ་ཇི་ཝན་མི་ཤན་ཡ་55 ལི་ཊར་ཨིན་ནོག། ཏེ་ནེ་དག་ས་ད་ཊའུན་ནི་ནང་135 ལི་ཊར་ཟེར་དུག་ཡ་ལེ། ཏེ་ནེ་དག་ས་ད་རུ་ལ་རེ་རེ་ནང་55 ལི་ཊར་པར་ཨ་ཟུག་གི་སིས་ཊམ་མི་ཀ་དག་ས་ང་ཞ་ཡུལ་མང་པོའི་ནང་ང་ཞ་ད་ལོ་ཤུ་རུ་ཅོས་པིན། ལ་སང་མ་དགུན་ལ་མ་ནེ་ཕས་ཁ་ལ་འགྲུལ། ཏེ་ནེ་ཞག་ཁ་ཅིག་ང་ཞ་པྲོབ་ལེམ་ཡོད་ཏེ་བང་ད་རུང་ང་ཞ་རེག་ཊི་ཕའི་ཅོས་སེ་ད་ཅི་ནང་མ་ནེ་हर घर में पानी देना हमारा मैंडेटरी है। ཀ་ས་ཅུ། ཀ་ས་ཅུ། ཀ་བོ་ཏེ་ནེ་མི་མང་ཚང་མའི་ཕི་ཡ་མ་ཕན་ཐོགས་ཅན་ཅིག་ནོག་ལེ་ཅུ། སྔོན་མ་ན་ཏེ་ནེ་ང་ཏང་གྲོག་པོ་གུན་ནི་ནང་ང་ཆུ་ནེ་ན་ཆ་ཅེས་ཆུ་ཀར་ཁུ་ཏེ་ཆ་ཅེས་ཙོགས་སེ་ང་ཏང་ཚིར་ཀ་ཙོགས་སེ་ཡོད་པིན། ཏེ་ནེ་ཡང་ཏེ་བོའི་བཞག་སྟེ་ང་ཏང་སྐལ་ལ་སི་རིག་ང་ཏང་འབྱུང་ཐུབ་བ་ནོག་ལེ་ཅུ། སོང་པ་སང་ད་ཨི་འཆར་གཞི་ལེབ་ཅེས་ནི་བདེན་པའི་ནང་ཏེ་ནེ་མི་མང་ཀུན་ལ་ཙམ་ཞིག་ང་ཏང་ཕན་ཐོགས་ལེབ་ཅེས་ལ་གཟིགས་དུག་ལེ། ཨི་ད་མེ་ཌམ་མ་ན་ད་གོར་མེནཊ་ནི་ཁོ་རང་མི་ཤན་མོ་ཊི་ཀ་ཅོས་པ་ན་ཕ་ལ་ये तो गवर्नमेंट का मैंडेटरी बन गया है। གྲོང་པ་ཚང་མ་ཆུ་ལེབ་ཅུག་ཅེས། ཀ་ས། དོ་ད་ཁོ་རང་པར་ཅིག་མ་སྐྱོད་ད། ཀ་ས། ཏེ་ནེ་ཨིན་ན་གཉིས་པ་ཏེ་དུག་གི་ང་ཏང་པབ་ལིག་ཨིན་ན་ཆུ་བ་ཅི་ཟེར་ད་ང་ཏང་ཀ་དར་ཟེར་ཟེར་མ་ན། རིན་ཐང་ཙོགས་རིན་ཐང་ཆུའི་རིན་ཐང་པོ་ཅོ་ཅེས་ལ་ང་ཏང་པབ་ལིག་ཨིན་ན་ཙོགས་ཅིག་ཨེ་ཝེར་ནེས་ཡོང་དགོས་ཤ་དུག། དག་ས་ང་ཞའི་ནང་ཡང་ཇལ་ཇི་ཝན་མི་ཤན་ན་པར་ཁ་ཅིག་དུག་པ་ཅོ་ཅོ་ཡ། ཀ་ས། ཏེ་ཝ་ཊར་ཀོ་ལི་ཊི་ཏེ་ཁོ་རང་ཅིག་སོང་། ཏེ་ནེ་ཨེ་ཝེར་ནེས་ཀེམ་ཅོ་ཅེས་སི་ཕི་ཡ་ཁོ་རང་མ་ན་ཡང་ཊིམ་ཅིག་ང་ཞའི་བོ་ཏེ་ཡོད་ཡ་ལེ། ཏེ་ནེ་པབ་ལིག་ག་ཆུ་ག་ཟུག་བཏང་ཅན་ཆུ་ག་ཟུག་ཡུས་ཅོ་ཅན། ཏེ་ནེ་དག་ས་ང་ཏང་ཡ་ཟུག། ཏེ་ནེ་གཉིས་པ་ཨིན་ན་དག་ས་པན་ཅ་ཡད་ལེ་ཝལ་པོ་སྟྲོང་ཅོ་ཅེས་པོ་इसमें एक मैंडेटरी है। ཀ་ས། པན་ཅ་ཡད་ལེ་ཝལ་པོ། ཀ་ས། པན་ཅ་ཡད་ལེ་ཝལ་པོ་དག་ས་ང་ཏང་ཟེར་ནོག་པ་ནི་ས་མི་ཏི། པ་ནི་ས་མི་ཏི་དག་ས་ང་ཏང་ཝི་ལེཇ་སི་སར་པན་ཆ་པོ་ཧེཌ་ཨིན་ནོག་ཡ་ལེ། ཡུལ་ཆུང་ཅིག་ཡོད་ནའང་པན་ཆ་པོ་ཁོ་ཡ་ཟུག་པོ་ཊིམ་ལི་ཌར་པོ་ནོག། ཏེ་ནེ་ཏེ་སྟིང་ནེ་ཡང་གོ་བ་མེམ་བར་ངུ་ཏང་སེ་པ་ནི་ས་མི་ཏི་གོ་མ་ང་ཞའི་ཡུལ་125ལ་པ་ནི་ས་མི་ཏི་ཅོས་སེ་ནོག་མ་ན་མེ། ཏེ་ཅོས་སེ་ཨབ་ལོཌ་ཅོས་སེ་ནོག། མ་ལབ་ཨིན་ན་ཅང་མེད་ཀྱག་གི་མ་ན་ཨིན་མ་ན་ཨ་ཟུག་ག་ཨིན་ནོག་ཅི་ཟེར་ད་ང་ཏང་ཨོ་པན་ཨིན་ནོག་མ་ན། མ་ལབ་དག་ས་ང་ཏང་སེན་ཊར་མི་ནིས་ཊར་ཨིན་ཟེར་ན་ད་པྲེམ་མི་ནིས་ཊར་མོ་དི་སཱ་ཧིབ་སང་མ་ན་གཟིགས་ཉན་ཅེས་ནོག་གི་इन्होंने क्या क्या काम किया है। ཀ་ས། ཅི་ཟེར་ན་ཨོན་ལའིན་པོར་ཊལ་ཨིན་ནོག་ཅིག་སྐྱོད་ལ། གཉིས་པ་ཏེ་ནེ་དག་ས་ཚུགས་པ་ང་ཞའི་40% ཙོགས་ཤིག་ང་ཞའི་གྲོང་པ་གྲོང་གྲོང་ང་ཞའི་ཨ་ཟུག་གོ་ཆུ་བཏང་སེ་ཏེ་ནེ་ཡུལ་པའི་ཆུ་བཏང་སེ་སྟིང་ནེ་མ་ནེ་ཨ་དྷར་ཀཱཌ་ཁྱོང་ནོག་ཡ་ལེ། ཏེ་ཨ་དྷར་ཀཱཌ་པོ་ཨབ་ལོཌ་ཅོས་སེ་ཨོན་ལའིན་ཨབ་ལོཌ་ཅོ་ནོག་སྐྱོད་ད། ཏེ་སྟིང་ནེ་ཏེ་ནེ་པབ་ལིག་ནང་དིང་ཏེ་དུག་པ་ལེ། ཀོན་ཕརམ་ཆུ་ལེབས་སེ་མེད་ན་ཨ་དྷར་ཀཱཌ་དང་བཏང་ཅེས་དཀགས་པོ་དུག་པ་ལེ། ཀ་ས། སོང་པ་སང་ཏེ་ནེ་ཏེ་བེ་སིས་སི་ཀ་ཏེ་ནེ་དག་ས་ང་ཞའི་कोई་40% ཙོགས་ཤིག་ང་ཞའི་ཨ་ཟུག་གུ་ལས་ཨབ་ལོཌ་ཅོ་ཚར་ཏེ་ཡ་ལེ། ཨ་ཟུག་གུ་ཇལ་ཇི་ཝན་མི་ཤན་ནི་གྲོང་པ་40% ཙོགས་ང་ཏང་ཊོ་ཊལ་83393 ཧའུས་ཧོལ་ཅིག་དུག་པ། ཀ་ས་ཅུ། ལེ་ཌིས་ཊ੍రిཀ་ན་ཀ་ས་ཅུ། འཛིན་སྐྱོང་ན་བཏང་སེ་མ་ན་ད་ཧ་ནུ་ཚུགས་པ་ཟེར་ན་ད་ཨ་ན་ལིང་ཤེད་ཕོ་ཐོག་ས་ཟེར་ཏེ་ན་ང་ཞའི་40% ཙོགས་ཤིག་དག་ས་ཆུ་འགྲུལ་ཨིན་ཡ་ལེ། བ་ཀི་ན་ང་ཞའི་བ་ཀི་སི་ཊེཊ་ངུ་ན་2024པོ་ཊར་གེཊ་ཨིན་ནོག། ང་ཞའི་2022པོ་ཊར་གེཊ་ཅོས་སེ་ནོག། ཅི་ཟེར་ན་གྲོང་པ་83000 ཅང་མ་ནོག་ཟེར་དུག་པ་སེན་ཊར་ཊིམ་ངུ་ནེ་ཟེར་བ། ཀ་ས། ལེ་ཀིན་ང་ཞ་ལ་སོ་ཁན་ནི་ཕི་ཡ་वो भी एक बड़ा चैलेंज है। ཀ་ས་ཅུ། ཏེ་ནང་ན་ཏེ་ནེ་ང་ཏང་རྒྱ་ལམ་ནེ་མ་ཐུད་ཁན་ནི་ང་ཏང་གམ་ཡུལ་གུན་ལ་ཀ་ས། ཨི་རི་ཙོགས་སེ་ང་ཏང་འཆར་གཞི་གུན་ང་ཏང་ལག་ལེན་ལ་ཁྱོང་ང་ཅིག་དང་ཉམ་པོ་སྐལ་ལ་སི་གདོང་ལེན་ཀ་ས། ཅོ་གོས་ས་གདོང་ལེན་ཅོ། ད་དག་ས་མ་ནེ་ཡང་ཇ་ག་ཅིག་ཞིག་ངས་ཡང་ཅོ་ཅོ་རང་ཨེག་ཛམ་པལ་ཅིག་ད་རྡོལ་ཐོག་ལུག་ཟེར་ཅིག་ཡུལ་ཅིག་དུག། ཨི་སྐྱུ་མར་ཀ་ས་རེ་ལ། ཏེ་ནང་ཡང་མ་ན་ཅང་ཁོ་མེད་ཀྱག་ལེ། ང་ཞའི་ཡང་རྟ་ཅོ་ན་བོང་བུ་ཅོ་ན་ཅི་ཅོ་ན་ཏེ་ཀ་ཁྱེར་ཏེ་ཏེ་ནེ་སི་མེན་ཏེ་ཚང་མ་ཁྱེར་ཏེ་ཨ་ཀ་ཁྱེར་ཏེ་ད་ཨ་ཀ་དག་ས་ང་ཞའི་ཆུ་ཧྲུལ་ཏེ་ཧྲུལ་ཏེ་མ་ནེ་ཡུལ་པའི་ཨ་ཟུག་པོ་བཏང་མ་ནོག་པ་ལེ། ཨ་དྷར་ཀཱཌ་པོ། ཀ་ས་ལེ། ཏེ་ས་བི་ཀ་ཏེ་ནེ་དག་ས་རྡོལ་ཐོག་གླིང་ནང་ཏེ་ཚང་མ་དག་ས་ང་ཞའི་ཇལ་ཇི་ཝན་པོར་ཊལ་ཀ་པུ་ར་ཡོད་ཀྱག་ཡ་ལེ། ཀ་ལས་པོ་འགྲུལ་ཡ་ཇེ་སེ་ཀི་རྡོལ་ཐོག་གླིང་མ་ནེ་ཡུལ་ཐག་མི་ཟིན་པ་ལེ། ཉི་མ་ཕེད་ཐལ་ཆར་གུ། བ་ལང་ཅི་ལོ་རྟའི་ཀ་ཨ་ཟུག་པའིབ་ཁྱེར་ཏེ་ཨ་ཀ་ཅོ་སེ་ཏེ་ཚང་མ་ང་ཅ་སག་སེས་སོང་སེ་དག་ས་མ་ན་ཨོན་ལའིན་པོར་ཊལ་གང་ཨ་ཟུག་ཡོད་ཀྱག་ཅོ་ཅོ། ཀ་ས་ཡོད་ཀྱག་ང་ཏང་། ཀ་ས། ད་ཏེ་ནེ་སྔོན་མ་ན་ང་ཏང་རྒྱུགས་པའི་ཆུ་ག་ལ་མེད་ཟེར་ན་ང་ཏང་ཆུ་ང་ཏང་གང་སོང་ཚང་མ་ལེ་དོན་ཅེས་ང་ཏང་ཏེ་ལོབས་ཤིག་ཡོད་དུ་ནོག་ལེ། ད་དག་སའི་རིང་ལ་ང་ཏང་ཆུང་དུ་ང་ཏང་ཆུང་ང་ཏང་ཆུ་འཐུང་ཅེས་པོ་ང་ཏང་རྒྱལ་ཐུ་ཞིག་གང་ཡོང་རུང་ལེ་ཅུ། སོང་པ་སང་ངེ་ཞེ་ཏེ་ནེ་ང་ཏང་བརྟག་དཔྱད་དེ་ཚིར་ཀ་ཞིག་ཡོད་ཀྱག་ལེ། གྲ་སྒྲིག་མཛད་ཡོད་ཀྱག་ལེ། ཡོད་ཀྱག་ཅོ་ཅོ། དག་ས་ཨི་ཇལ་ཇི་ཝན་མི་ཤན་ཡོངས་པ་ན་ཕར་ལ་ང་ཞེ་ཏེ་ཨ་ཟུག་གོ་ཡུལ་ལི་མ་ན་125་ཡུལ་ལི་ནོག་པ་ལེ། 125་ཡུལ་ལི་ན་ཡ་ཆུ་མིག་ཡོད་ཀྱག་ཡ་གྲོག་པོ་ཡོད་ཀྱག་ཡ་ཏེ་མ་ན་དག་ས་ང་ཏང་ཨི་ཤེ་ཁྲིག་སེང་ལ་ཏང་གཙང་པོ་ན་ལིབ་ཅོས་སེ་ཏང་ནོག་པ། ཀ་ས་ལེ། ཏེ་པོའིན་ཊུ་པོའིན་སོརས་གོ་མ་ཆུ་མིག་གི་སོརས་པོ་ནང་ཅིག་ཏེ་ཀ་ཏེས་ཅོ་ནོག་སྐྱོད་ད་ང་ཅི། ཏེ་ནེ་ཌི་ལི་ཝ་རི་པོའིན་དག་ས་ཡུལ་ཅིག་ཅེ་ཅོ་ཅོ་རང་ཁང་པ་ནེ་ཅོ་ཅོ་རང་ཁང་པའི་ཀ་ན་ཆུ་མེན་པ། ཇ་ག་ཉིས་ཀའི་ཀ་ང་ཅི་ལོ་གང་མ་ན་ལོའི་ནང་ལན་པོ་ཉིས་ང་ཅི་ཏེས་ཅོ་ནོག། ཀ་ས་ལེ། ཀ་ས། ཏེ་ནེ་ཏེ་ཏེས་པོ་ག་ཏེ་ལ་ཡང་ད་ཇ་ཁ་ཅིག་ང་ཏང་ཆུ་བཙོག་པོ་བོག་པོ་ཡོད་ན་ཏེ་ན་ང་ཅི་ཏེ་བོ་ཊ੍ರೀཊ་མེནཊ་ཅོ་ཅ་ནོག། འོ་སེ་ལགས་ལ་ཏེ་བོ་ཞིག་མ་ན་ཏེ་བོ་ཞིག་མ་ན་མི་འདུག། ཆུ་ཤུལ་ལ་ང་ཅ་ཇ་ག་ཅིག་ཉིས་ཤེ་ཡ། ང་ཏང་ཏེ་ཨ་ཟུག་བོར་རི་ན་པྲོབ་ལེམ་ཡོང་སྟེ་ང་ཅ་བན་ཅོས་ས་སྤེ་ན། བ་ཀི་མ་ན་ཡང་ཏེ་ཟུག་ཏེ་ནེ་ཉིས་པ་ཏེ་ནོག། ཏེ་ནེ་དག་ས་ང་ཅ་ཇལ་ཇི་ཝན་མི་ཤན་ནི་ན་ཡང་པོར་ཊལ་ཅིག་ཡང་ཕེས་ཏེ་ཡོད་ལེ། ཀ་ས་ལེ། ཆུ་ཏེས་ཅོ་ཅེས་སི་ཕི་ཡ། དག་ས་ཅོ་ཅོ་རང་ཌི་པཱརޓ་མེནཊ་ནི་ཅོས་སེ་སྟིང་ན་ཡང་ཉེ་རང་ཡང་པྲོབ་ལེམ་མ་ལབ་ཡང་ཅི་པ་ཏ་ལི་ཆུ་ཅི་ཡོད་ཟེར་རེ་ཅོས་ན་ཨ་བི་ཝང་ཇ་ཀེ་5-10 རུ་པེ་ཇ་མ་ཀར་ཀེ་འོ་ཏེས་རི་པོརཊ་བི་ལེ་སག་ཏེ་ཨི་ང་ཅ་ཏེ་ཏེས་རི་པོརཊ་ངོ་ན་ང་ཅ་པོར་ཊལ་ཀ་ཆ་ནོག། དག་ས་ཅོ་ཅོ་རང་ཡོང་སེ་ཏེས་ཅོས་སེ་ཨ་མེག་རི་པོརཊ་ལི་ཡ་ཏེ་འོ་བི་འུ་དར་པོར་ཊལ་ཀ་ཨབ་ལོཌ་ཆ་ནོག། ད་ཇེ་སེ་ཀི་མི་མིང་པོ་ནང་ཨ་ཟུག་གོ་ཏེས་པོ་ག་ན་ཡིན་ཡུལ་པོ་ཏེ་ཚང་མ་སོང་སེ་ཏེ་ནེ་ཏེ་རི་པོརཊ་ཚང་མ་བཏང་ནོག། བ་ཀི་ལག་ལ་ཏེ་ཟུམ་ཇེ་ནེ་རལ་ཅིག་མ་ན་ཨ་ཟུག་གོ་པྲོབ་ལེམ་ཅིག་མི་འདུག་མེ་ཌམ། ཀ་ས། ཀ་ས་ཅུ། ཀ་ས། མ་བདེ་མོ་རག་ལེ། ཨི་བརྟག་དཔྱད་དེ་ངེ་ཞེ་གྲ་སྒྲིག་པོ་མ་བདེ་མོ་ཞིག་རག་ནོག་ལེ་ཅུ། ཀ་ས། ང་ཏང་ལས་ཁུངས་སི་ཕྱོགས་ནང་ངེ་ཞེ། ཀ་ས་ཅུ། ཀ་ས། བརྟག་དཔྱད་དེ་ན་ཅིག་ཉིས་པ་པ་ནི་ས་མི་ཏི་ཡོད་མེད་ནག་ཅོ་ཅོ། འོ་ཏེ་པ་ནི་ས་མི་ཏི་ནེ་ན་ཁ་སྐད་ལེ་ཌིས་ལྔ་ང་ཅི་ཊ੍ރེ་ནིང་བཏང་སེ་ཡོད། ཧར་གང་བ། ཀ་ས་ལེ། སྐྱོང་ཅིག་པ་ད་ང་ཅི་ཡིན་ན་ཨ་ཟུག་གོ་མི་ཅིག་ཅིག་ཆ་ནོག་པ་ལ་ཏེས་ཅོ། ཏེ་ནེ་ཏེ་བ་སཔོར་ཊ་ཨ་ན་ཡུལ་ནེ་བུ་མོ་མང་ཁྱེར་ལེ་ཌིས་ད་བརྒྱད་པ་ལྔ་པ་དྲུག་པ་སིལ་ཁན་བུ་མོ་ལྔ་རེ་ཡོང་སེ་ཏེ་ནེ་ཁོང་ཉིས་ཀ་ཀོ་ལེ་བོ་རེ་ཤན་ནི་ཀ་ཅོས་ཏེ་ཏེ་ནེ་ང་ཅི་པོར་ཊལ་ཀ་ཨབ་ལོཌ་ཅོ་ནོག། མ་ལ་ཧར་གང་མེ་དག་ས་ང་ཅི་ཨ་ཟུག་གོ་མེ་ཊྲོ་བ་ལ་ཇུ་ཇི་ཟེར་བ་མི་ཅིག་ཅིག་ཆ་ན་ཏེ་ནེ་ཉམ་པོ་ཉམ་པོ་ཏེ་ནེ་ཡུལ་ནང་ཁོ་རང་ཨ་ཀ་ཨལ་རེ་ཌི་ང་ཅ་ཊ੍ރེ་ནིང་བཏང་སེ་ཡོད་ཡ་ལེ། ཏེ་ནེ་ཁོང་ཉིས་ཀ་འཛོམས་སེ་ཏེ་ནེ་ང་ཅ་ཆུ་ཏེས་པོ་ཏེ་བ་ཏེ་ཟུག་ཡོང་ཆོད་ཡ། ཏེ་ནེ་ཨེ་མར་ཇེན་སི་ག་ཟུག་ཆ་ན་ཏེ་ནེ་གང་ཡོད་ཁན་ཡ་ཅོ་ཅོ་རེ་ཀྱག་པ་ད་པ་ནི་ས་མི་ཏི་ཁོང་ངི་ཀ་ན་ང་ཅ་ཨ་ཟུག་ཕིཌ་བེག་ཁྱོང་ནོག་ལེ། ཏེ་ཟུག་ཅིག་མ་ན་ཡང་ཀ་ས་པྲོབ་ལེམ་ཅིག་དག་ས་དུག་ཤི་མ་ན་ཆ་མི་རུག་པ། ཀ་ས་ཅོ། ད་ང་ཏང་སོ་ནས་པོ་ང་ཏང་མི་ཞིག་ང་ཏང་ཀ་རུ་བཞུགས་ཏེ་ང་ཏང་ལ་དྭགས་པ་ཞིག་ཀ་རུ་བཞུགས་ཏེ་ང་ཏང་ཆུའི་བརྟག་དཔྱད་མཛད་དེ་བསམ་པ་ན་ཏེ་ནེ་ཁོང་གུན་ལའང་ཏེ་ནེ་ང་ཏང་ཚིར་ཀ་ཞིག་ཡང་ང་ཏང་ཕོརམ་བཀང་ཅེས་སོགས་ཤིག་ཡོད་དེ་ན་ཅོ། ད་འོ་ཏེ་ཆུ་ཁྱོངས་པ་ན་ཕ་ལ་ད་ཨོ་ཕིས་ལ་སོང་སེ་ཨ་ཟུག་ཅིག་བཀང་ང་ནོག་ལེ། ཕོརམ་བཀང་སེ་ཏེ་ཕོརམ་པོ་གོ་མ་ང་ཅ་ཨབ་ལོཌ་ཅོ་ནོག། ཀ་ས། ཏེ་ནེ་ཏེ་ཨབ་ལོཌ་ཅོས་པ་ཏེ་སྟིང་མ་ཏེ་ནེ་ཆུའི་ཏེས་པོ་བའང་ཨབ་ལོཌ་ཅོ་ནོག་ཡ་ལེ། ཁྲིག་ཡོད་ན་ཁྲིག་ཁྲིག་མེད་ན་མེད་དེ། འོ་སེ་ཏེ་ཟུག་ཞིག་མང་ཁྱེར་རིག་པ་ལག་ལ་ཏེ་ཟུག་ཞིག་ཁྲིག་མེད་ཅེས་སི་པྲོབ་ལེམ་ཅིག་མ་དག་ས་ཟུག་པིག་མ་ཡོང་ཤོ་ཤོ། ཀ་ས། ཀ་ས་ཅོ། ཀ་ས། ཐུགས་རྗེ་ཆེ་ཀ་ལེ། ཏེ་ནེ་ཉེ་རང་ PHE ལས་ཁུངས་སི་ནང་ང་ཏེ་ནེ་སུ་པར་ཨིན་ཊེན་ཌིང་ཨིན་ཇི་ནེར་བཞུགས་སེ་ནོག། ཏེ་ནེ་དེ་རིང་ཉེ་རང་ཏེ་ནེ་ཨི་སྒྲིག་རིམ་མི་ནང་ང་སྐྱོད་དེ་ཏེ་ནེ་ཇལ་ཇི་ཝན་འཆར་གཞི་བོ་ཏེ་ནེ་ང་ཏང་ཀ་ཟུག་ཞིག་ཨིན་ལ་དྭགས་སི་ནང་ཀ་ཟུག་ང་ཏང་ལ་སིར་ཅིག་ང་ཏང་རུ་ལེན་ཅིག་བཏང་ངོ་ཏེ་བོའི་སྐོར་ལ་ཞིབ་གསལ་དང་བུ་མོ་ལ་མཛད། ཐུགས་རྗེ་ཆེ་ཀ་ལེ། ཇུ་ལེ། ཨ་ནེ་ཅོ་རུ་ལེ། ད་ང་སྐྱོད་པ་ནེ་ཡང་ཙ་མི་ཅ་ག་ང་ས་ས་དང་། ཨོ་ཅིག་པ། སྐྱོད་དང་ད་སྐྱོད་དང་། སྐྱོད་དང་ཨ་ནེ་ལེ། བསོད་ནམས་ཁ་ཐོག་ཨ་སྐྱེམ་སོ་ཇ་ལེ་ཞུས་པིན་ན། ཅི་ཟིན་འདུག་སེ་ན་མ་ལེ་ཞུས་མ་རེ། ཞུས་ལེ་ད་དེ་རེ་ཞུས་སེ་ལེ། ཨ་ཞང་དངོས་གྲུབ་ལེ། ཨ་ཞང་དངོས་གྲུབ་ལེ། ཨ་ཞང་དངོས་གྲུབ་ལེ་ཞུས་པ། ཨ་ཞང་དངོས་གྲུབ་ལེ། ཧ་ཧ་ཧ་ཧ། ཅི་ཡོང་སྐྱེམ་ཕུལ་ལ་ཞུས་པ། པེ་ནེ་མ་ཞུས་པ་ཨ་ཞང་ལེ་སྐྱེམ་དོན་ཞུས་པ། ལེ་ག་པོ་ཨོ། ལེ་བེ་ཨ་མ་ལེ། ཡ་ནོ་མོ་སོ་ཇ་ཞུས་སང་། ཤི་སྤེ་ར་རིང་མེད་ཐེན་པ། མི་རུ་པ་མ་མི་ཤང་ག་རིང་ན་ཐུག་སེ། ཇུ་ཧེ་རྒན་དྲུང་རྣམ་པའི་སྐར་མ་བོ་ཇུ་ཧེ་འོ་བརྒྱལ་སྐྱོ། ཇུ་ལེ་ཨ་ཅང་ཇུ་ཧེ། ཨ་བ་ཇུ་ཧེ། ཨིན་ནོ་ཇུ་ཧེ། ཨ་ནེ་ཇུ་ཧེ་འོ་བརྒྱལ་སྐྱོ་ཇུ་ཧེ། ཨིན་ང་ཅི་ནོ་མོ་ལ་ཅིག་མ་འགྲིག་པ་ར་ཁོ་ནོ་མོ་ལེ་འོ་ཅི་སྐྱོད་ག་རེ་ཡེ་ཟ་ལེ། ད་ཅི་ཡ་བ་ཨི་ཟུག་ཐོན་ཅིག་ད། 50,000 པེ་ནེ་སོང་ཨ། དེ་ནས་པེ་ནེ་ཉུང་སོང་ཨ་འུན། མན་ལེ་མན་ཨ་བ་ལེ། པེ་ནེ་ཉུང་མ་སོང་བ། ཡ་པེ་ནེ་ཉུང་ས་ན་ཉེ་དང་ཆོག་པ། མན་མན་ལེ། ཨ་བ་ཟེར་ཏེ་ནོག་པ་བ་ཡང་ཨ་ཞང་ཏུམ་ཁན་པོ་སུ་ཡོད་ནི། ཅི་ཡ་བུ་མོ་དེ་སྐྱིད་ཨ་བ་ཁྲེལ་བཅུག་སྟེ། ཅི་ཡ་བ། བུ་མོ་པེ་ནེ་ཅང་མེ་ནོག་པ། སྟེང་ལ་ན་ཡོག་ལུ་བཙུགས་པ་ལ་སོ་ལེ་མྱོང་སྟེ། དེ་ནས་ནང་ཅིག་ཤིག་སྟེ་ཡང་ནང་ཅིག་བཙུགས་ཡིན་ཟེར་ན་རྒྱལ་ལེགས་མེ་ནོག་པ། ནོར་ཙོག་ཨ་མ་ལེ། ཏན་ཏན་ནོར་ཙོག་ཨ་བུ་མོ། ནོར་ཙོག་ཨ་བ་ལེ། ཨོ་ཇུ་བུ་མོ་མགྱོགས་པ་ཧ་གོ་ཅེས་པོ། ཇུ་ལེ་སྲིང་མོ་ཇུ་ལེ་མགྱོགས་པ་ཧ་གོ་ཅེས་པོ་ཇུ་ལེ། ཨོ་ཇུ་ནོ་མོ་མགྱོགས་པ་ཧ་གོ་ཅེས་པོ་ནོ་རང་ནོ་ཇུ་ཇུ། ཡ་ཇུ་ལེ། ཇུ་ལེ། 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 ཡ་ཇུ་ལེ། ཇུ་ལེ། མོ་ལེ་ཀ་ད་ལེ་ཀ་སྐྱོ་ཅེ་ལེ། ཨོ་དེ་ཨེ་ལི་ཀ་སོར་ཇ་ཁྱོང་ཨེ་ནོ་མོ་ལེ། ཡ་ད་ལ་ཡོང་ཤོ་ལེ། ཡ་ད་ལིག་པ་ཉེ་ཇ་ཅག་ཅེར་པ་ད་ཅག་ཅེར་ཨ་ཅག་ཅག་ཅེར་ཨ་ལེ། ཨ་ཉ་ད་བར་ཟེར་ན་ད་ཅེར་ས། ཉིས་ཀ་འོ་བརྒྱལ་མེ་ལ་ད་ཚང་ཚེ་རེ་པེ་རག་བཏགས་སེ་བཞུགས་སེ་གོ་ཙག་ཁོ་རང་བཏང་འགྲོ། མི་ནག་པ་ཅེ་ཚེ་ངའི་ཚ་བའི་ཨེ་ཟོ་སེམས་པའི་ལས་ནོག་པ་ཅང་ངའི་ནི་ཚུར་རྒྱུན་བཏགས་སེ་འདུག་ཟེར་ནང་འདུག་ཅི་རག་པ། ཨི་ཅི་ཟེར་ཚེ་རང་དག་ས་རང་ཐེངས་གཅིག་བཏགས་ཅེས་པ་གོ་ཙག་ཁོ་རང་བཏང་རག། མ་ནོག་པ་ཀུན་ཟེར་ཅི་ཟེར་ཡུ་ནི་ང་ཏི་སག་སེམས་པའི་ལས་སྔ་མའི་ལམ་ལུགས་སྲོལ་ལས་ཨེ་ཟོ་གི་ནོག་པ་ཅི་ཟེར་ཟེར་བོ་ཁོ་རང་། ཨོ་ཡང་སྤ་དང་སི་ནེ་དེ་ནི་ངེ། ཇུ་ལེ་ཤར་མ། ཇུ་ལེ་སྐྱིད་པའི་ཉི་མ་ཤར་དགའ་བའི་སྤུན་ཟླ། ཨ་བ་ལེ་ཇུ་ལེ། ཇུ་ལེ་ཚང་ཁ་ལ་འོ་བརྒྱལ་ཤོད་ད། ཡ་ཨང་ཅུག་གུན་རྡོ་རྗེ་གུན་ཚང་ཁ་ཇུ་ཧེ་ཡེ་ད་ཞག་ག་ཁ་ཐི་ན་ཕར་ལ་ནགས་སྟན་ད་མ་ན་འོ་བརྒྱལ་སོང་ཇུ་ལེ། ཨ་བ་རང་རབ་རབ་ཅིག་ཟེར་རིན་མ་འདུག་གེ། ཨང་ཅུག་གུན་ཇུ་ཧེ་ད་སྟེ་མེད། ཡ་ཨ་བ་ལེ། ས་ལེ་ཨ་བ་འོ་ཟོར། ས་ལེ་མགྱོགས་པ། ག་ས་ཇུ་ཡ་ད་ཡ་ཀ་ན། ཡ་རྒྱལ། ཡ་རྒྱལ་བ་ཇུ་ལེ་ཡ། དེ་ནས་ད་ཀ་ན་ད་སྟོན་པའི་རི་ལུའི་སྙག་ཞིག་ཁྱོང་བ་ད་དང་རྡོ་རྗེ་ཇུ། རྒྱལ་ལ། ཡ་རྒྱལ་རྒྱལ་རྒྱལ་ཇུ་ལེ། གནས་ཀ་མེད། བཟོ་བའི་རིག་ན་ཟེར་བ་དེ་ཡིན་ཨ་གོ་ས་ཡུལ་མི་གུན། བཟོ་བའི་རིག་ན་ཟེར་བ་དེ་ཡིན་ད་གོ་ས་ཡུལ་མི་གུན། ཤིང་བཟོ་རྩིག་པ་དང་གང་གོན་ལ་ཡོན་ཏན་རིག་ན་མེད་པ་མེད། ཐང་ཀ་ཀུན་ན་བཞེངས་པའི་སྐོར་ལ་ཡོན་ཏན་རིག་ན་མེད་པ་མེད། ཐང་ཀ་ཀུན་ན་བཞེངས་པའི་སྐོར་ལ་ཡོན་ཏན་རིག་ན་མེད་པ་མེད། བཟོ་བའི་རིག་ན་ཟེར་བ་དེ་ཡིན་ད་གོ་ས་ཡུལ་མི་གུན། བཟོ་བའི་རིག་ན་ཟེར་བ་དེ་ཡིན་ད་གོ།